ມາຕໍ່ກັນ EP ທີ 11 ເລີຍເນາະຈ້າທຸກຄົນຈ້າ. ຫຼັງຈາກນັ້ນໜູກໍເລີຍຕັດສິນໃຈວ່າ ໜູຈະກັບໄປຢູ່ອຸບົນກັບແມ່ໜູ. ໜູກໍເລີຍໃຫ້ລູກຊາຍເພິ່ນໄປສົ່ງ. ທຸກຄົນຄະ, ກ່ອນທີ່ໜູຈະກ້າວຂາອອກຈາກບ້ານເພິ່ນ, ຮູ້ບໍ່ຄະ ເພິ່ນໃຫ້ຄຳດູຖູກຫຍັງໜູໄວ້? ເພິ່ນບອກວ່າ ຖ້າມຶງເລີກກັບລູກກູໄປ, ເຊີນວ່າມຶງຊິຫາດີໄດ້ກວ່າກູກັບລູກກູດອກ. ຊີວິດມຶງບໍ່ໄດ້ຈະເລີນດອກ ຄັນມຶງເລີກກັບລູກກູໄປ. ນີ້ລະຄ່ະ ເປັນຄຳທີ່ຍ່າຂ້ອຍດູຖູກ. ຂ້ອຍກໍເລີຍສວນກັບໄປວ່າ ກ່ອງເຂົ້າກ່ອງນ້ອຍໆກ່ອງນີ້ ຂ້ອຍຊິບໍ່ມີຂີ້ຫີນແຮ່ຢູ່ໃນນີ້. ຂ້ອຍຊິມີແຕ່ເຂົ້າ ມີແຕ່ເງິນແຕ່ຄຳໄວ້ໃຫ້ລູກຂ້ອຍ. ເຈົ້າຈື່ຄຳຂ້ອຍໄວ້ໂລດຍ່າ. ຂ້ອຍເວົ້າຄຳນີ້ແລ້ວ ຂ້ອຍກໍຫັນຫຼັງອອກຈາກບ້ານເພິ່ນເລີຍຄ່ະທຸກຄົນຈ້າ. ຕອນນັ້ນໜູກໍເທິງສູນ ເທິງແບບທຸກຢ່າງມັນລຸມເລົ້າໜູໄປເບິດ. ຄຳເຂົາຄືດູຖູກຂ້ອຍຄັກແທ້. ຂ້ອຍວ່າຊີວິດຂ້ອຍມັນກໍຊິບໍ່ມີມື້ດີແດ່ບໍ? ໜູກໍເລີຍຕັດສິນໃຈກັບມາຢູ່ອຸບົນກັບແມ່ໜູ. ໃຫ້ລູກເພິ່ນມາສົ່ງ. ໜູກໍມາ, ບັດທີນີ້ເພິ່ນກໍເລີຍກັບໄປ. ເພິ່ນມາສົ່ງໜູແລ້ວ ເພິ່ນກໍກັບໄປຢູ່ບຶງການ. ຫຼັງຈາກທີ່ເຮົາຫ່າງກັນປະມານເດືອນໜຶ່ງ ທຸກຄົນຄະ, ເພິ່ນກໍໄດ້ເອົາບັກທຸລຽນມາສົ່ງແມ່ໜູເນາະຄະ. ຊ່ວງນັ້ນບັກທຸລຽນເພິ່ນມັນສຸກ, ເພິ່ນກໍລົງມາ, ກໍຕາມກັນມາຫາເຮົາພ້ອມ ເພາະວ່າໜູກໍບໍ່ຄ່ອຍແຊັດ ບໍ່ຄ່ອຍຄຸຍກັບເພິ່ນ. ພໍເພິ່ນມາປຶບ ໜູກໍເຫັນເພິ່ນແຊັດຄຸຍກັບຜູ້ຍິງ. ໜູກໍຖາມວ່າ ຜູ້ຍິງຄົນນີ້ເປັນໃຜ? ເຮົາຢາກຮູ້ຊື່ໆດອກ, ເຮົາບໍ່ໄດ້ໄປລະລານໃຜ. ເພິ່ນກໍວ່າເດັກນ້ອຍແຖວບ້ານ. ໜູຂ້ອງໃຈ, ໜູກໍເລີຍທັກໄປຖາມຜູ້ຍິງວ່າ ໂຕເປັນໃຜ? ໂຕຄືຮູ້ຈັກກັນກັບຄູ່ໝັ້ນເຮົາ? ຜູ້ຍິງຄົນນັ້ນກໍເລີຍຖາມໜູກັບມາວ່າ ແລ້ວມຶງເປັນໃຄ? ຂ້ອຍກໍເລີຍວ່າ ຂ້ອຍເປັນຄູ່ໝັ້ນຄູ່ໝາຍເຂົາ, ເຈົ້າເປັນໃຜ? ຖ້າເຈົ້າຄົບກັນກັບເຂົາຢູ່ ຂ້ອຍກໍຊິຍອມຫຼີກທາງໃຫ້. ຂ້ອຍບໍ່ໄດ້ຕ້ອງການຜູ້ຊາຍຄົນນີ້, ແຕ່ຂ້ອຍຂໍຢ່າງດຽວ, ເອົາເຂົາອອກໄປຈາກຊີວິດຂ້ອຍໄດ້ບໍ່? ຂ້ອຍກໍເລີຍວ່າຈັ່ງຊີ້. ແມ່ຜູ້ຍິງຄົນນັ້ນກໍເລີຍສວນຂ້ອຍຂຶ້ນມາວ່າ ພວກກູໄມ່ຮູ້ຫຼອກວ່າພວກມຶງເປັນຄູ່ໝັ້ນກັນ. ຖ້າກູຮູ້ ກູຈະໃຫ້ລູກກູໄປຫຍຸ້ງໄໝ? ດ່າຂ້ອຍມາແບບສາລະພັດສາລະເພ. ຂ້ອຍກໍເລີຍວ່າ ໜູໄມ່ໄດ້ທັກມາເພື່ອດ່າໃຄ. ໜູທັກມາເພື່ອໜູຕ້ອງການທີ່ຈະຖາມວ່າ ພວກເຈົ້າເປັນໃຜ? ຄັນເປັນແຟນກັນ ກໍບອກແຟນເຈົ້າວ່າຢ່າກັບມາຫາຂ້ອຍຢູ່ອຸບົນ, ຢ່າມາຫຍຸ້ງກັບຂ້ອຍອີກເລີຍ. ພໍເພິ່ນໄດ້ຍິນສຽງຂ້ອຍຄຸຍໂທລະສັບ, ເພິ່ນກໍຟ້າວແລ່ນເຂົ້າມາໃນຫ້ອງຂ້ອຍທັນທີເລີຍທຸກຄົນຄະ. ກະຊາກໂທລະສັບເພິ່ນໄປ ແລ້ວດ່າທໍໜູວ່າ ອີເຫຍ ອີສັດ, ມຶງມາຫຍຸ້ງຫຍັງກັບໂທລະສັບກູ? ໜູກໍເລີຍວ່າ ໂຕກໍກັບບ້ານໂຕໄປສາ ໃນເມື່ອໂຕມີຄົນໃໝ່ແລ້ວ. ເຮົາກໍແຍກທາງກັນ, ຢ່າມາຫຍຸ້ງນຳກັນອີກເລີຍ. ແຍກທາງກັນຍ່າງ, ແຍກທາງກັນໄປເຕີບໂຕ. ຢ່າມາກໍ່ເວນກໍ່ກຳຕໍ່ກັນອີກເລີຍ, ຢ່າມາສ້າງເວນສ້າງກຳນຳກັນອີກເລີຍ. ເພິ່ນກໍວ່າ ກູໄມ່ເລີກ, ຖ້າກູໄມ່ໄດ້ ມຶງກໍໄມ່ມີໃຄຕ້ອງໄດ້. ເພິ່ນກໍວ່າຈັ່ງຊີ້. ໜູກໍແລ່ນລົງໄປຫາແມ່ໜູຢູ່ທົ່ງ.